ໄປອີກແລ້ວມື້ນີ້ ໄດ້ຄຸຫອຍສອກອ່ອນຕອນໄປອີກແລ້ວ. ໂອ້ຍ ແດດກະແດດ ຈັ່ງແມ່ນບໍ່ຮ້ອນບໍ່ນໍ? ຖະໜົນຫົນທາງບ້ານຍາຍກອງ ນຳຕອກນຳຊອຍ ນຳໄຮ່ນຳນາ ຍັງເປັນດິນລູກລັງແບບນີ້ຢູ່ເດີພີ່ນ້ອງ ຫີນລູກລັງສັນດອກ. ເບິ່ງປ່າມັນຊ່ວງໜ້າຮ້ອນພີ່ນ້ອງ ໂອ້ຍ ແຫ້ງຄັກແນ່ຫຼາຍ ແດດກະແດດຄັກ ຝົນຕົກມາກະຕົກມາແປັບດຽວ ແຕ່ວ່າໝາກມ່ວງໜ່ວຍໃຫຍ່ໆ ກຳລັງເປັນຕາກິນແຊບເລີຍ. ວ່າຊິໄປເກັບຜັກບຸ້ງຄອງນາປ້າວ່າຊັ້ນ ເອົາ ຮອດແລ້ວ ເອົາ ລອດຮົ້ວແລ້ວບາດນີ້ ຄ້ານເປີດຮອດຮົ້ວນະ ຍາຍກອງກະໄດ້. ໂອ້ຍ ພຸ້ນນະ ຍ່າງທີລີທີລີລົງທົ່ງໄປແລ້ວ. ອັນນີ້ກະເປັນປ່າມັນອີກປ່າໜຶ່ງຂອງປ້າຈ້າເນຍ. ໂອ້ຍ ແຫ້ງຄັກແນ່ກະຍັງວ່າ ຝົນຕົກມາກະຕົກມາແປັບດຽວ ແລ້ວກະຢູ່ ແທນທີ່ຊິຕົກແຮງໆ ໃຫ້ທົ່ວຟ້າທົ່ວດິນແລ້ວຄ່ອຍຈັ່ງເຊົາ ຕົກມາໃຫ້ຕົ້ນໄມ້ໄດ້ຊຸ່ມຊ່ຳເຢັນສົດຊື່ນໄປດົນໆ ນີ້ກະໄຄເນາະ. ຄືນານຮອດແທ້ ຄືຍ່າງເລັງທີລີທີລີໄປກິນໆໆໆແທ້ບາດທີນີ້. ເບິ່ງດູລອບນີ້ຈະຮອດບໍ່ນີ້? ໂອ້ ອັນນັ້ນໄປອີກແລ້ວ ພຸ້ນໆໆໆ. ພາຊົມທຳມະຊາດໜ້າຮ້ອນໜ້າແລ້ງແຖວບ້ານຍາຍກອງໄປນຳເນາະ. ເອົາ ເບິ່ງໆ ພຸ້ນໆ ນ້ອງໆເພິ່ນເລາະກິນຫຍ້າ ເພິ່ນຊິບໍ່ຕື່ນຍາຍກອງບໍ່ນີ້? ອັນນັ້ນໆ ບອກເພິ່ນວ່າຢ່າຕື່ນເດີ ຢ່າ ເອົາ ແລ່ນແລ້ວ ແລ່ນແລ້ວ ພີ່ນ້ອງ ແລ່ນແລ້ວ. ໄຄຢູ່ເນາະ ເພິ່ນແລ່ນໜີ ເພິ່ນບໍ່ແລ່ນໃສ່ຍາຍກອງ. ເອົ້າ ຄືຊິຮອດແລ້ວຕິ ໝ່ອງເກັບຜັກບຸ້ງກະໄດ້. ສ່ອງເບິ່ງດູ ເອົາ ເລາະຫາສ່ອງເບິ່ງແລ້ວມີ ເອົາ ເປັນຕາຄືບໍ່ນໍບາດນີ້? ເອົາ ໃສລະ ໃສລະຜັກບຸ້ງ ຄືມີຕັ້ງແຕ່ຫຍ້າແທ້. ພໍ່ໃຫຍ່ມາເຫັນຊ່ວງໜຶ່ງວ່າຝົນຕົກໃສ່ ອັນຜັກບຸ້ງຢູ່ຄອງນາປ້າກຳລັງງາມໆ ພະນະ ຍາຍກອງກະເລີຍມາເກັບລອງເບິ່ງວ່າຊັ້ນ ກະໂລດບໍ່ມີ ຄືມີແຕ່ຫຍ້າແທ້ລະບາດນີ້. ໂອ້ຍ ເຮັດຈັ່ງໃດຊິໄດ້ຜັກບຸ້ງ? ຄືຊິແມ່ນນ້ອງໆ ຫວ່າງໜຶ່ງຫັ້ນລະເນາະ ເພິ່ນມາຫາເລາະກິນ. ເອົາ ຫາເລາະເບິ່ງ ຈົກເບິ່ງດູຍາຍ ເປັນຕາໄດ້ພໍຍອດບໍ່? ໂອ້ຍ ນັ້ນ ດຶງໄປດຶງມາ ຢ້ານບໍ່ຄືຢູ່ເດີ ຜັກບຸ້ງມື້ນີ້. ມີຢູ່ຈ້າ ມີຢູ່ ແຕ່ວ່າຍອດເພິ່ນ ເຄືອເພິ່ນແກ່ເບິດແລ້ວ ຍອດອ່ອນເພິ່ນບໍ່ມີຊ້ຳ ເພາະວ່ານ້ອງໆເພິ່ນກິນໄປແລ້ວຫວ່າງໜຶ່ງຫັ້ນ. ເບິ່ງແດ່ ໄດ້ຊ່ຳນີ້ລະ ຍາຍກອງກະຊິເອົາມາໃຫ້ນ້ອງໜູຢູ່ບ້ານພຸ້ນຕົວະ ອວຍໜ້າ. ເອົາ ແມ່ນຫຍັງລະ ຫາເກັບຫຍັງລະຍາຍກອງບາດທີນີ້? ໂອ້ຍ ເບິ່ງດູ ເບິ່ງດູ ພີ່ນ້ອງເບິ່ງດູ ຍາຍກອງມາພໍ້ຫຍັງບາດນີ້? ມາພໍ້ດອກສະແບງແຫ້ງບາດທີນີ້ ແຫ້ງຫຼົ່ນເຕັມດິນໜຶ່ງ. ເບິ່ງດູ ເບິ່ງດູລະພີ່ນ້ອງ. ໂອ້ຍ ສະໄໝແຕ່ກີ້ເນາະ ພາກັນໄປເກັບຫຼິ້ນ ໂຍນຂຶ້ນເທິງຟ້າເປັນບັກປິ່ນ ປິ່ນລົງມາຊັ້ນແລ້ວລະ ໂຍນແລ້ວບໍ່ແພ້ ຫາໝ່ອງຂຶ້ນໄປສູງໆ ກະໂຍນລົງມາພຸ້ນແລ້ວ. ຄວາມສະໄໝເປັນເດັກນ້ອຍເນາະ. ພຸ້ນນະ ເບິ່ງດູລະພີ່ນ້ອງ ຫຼົ່ນແຫ້ງເຕັມໜຶ່ງ. ຕອນນີ້ຕົ້ນທີ່ແຫ້ງແລ້ວກະມີຈ້ະ ອັນຕົ້ນທີ່ບໍ່ທັນໄດ້ແຫ້ງກະມີເນາະ. ອັນນີ້ຄືແຫ້ງເປັນບາງສ່ວນ ຝົນຕົກລົມແໝ ພັດປິວເອົາດອກຊຸມແຫ້ງໆເພິ່ນລົງມາເນາະ. ເບິ່ງຍາຍກອງເກັບພຸ້ນ ສະອອນຫຼາຍ ຍາຍກອງມາພໍ້ ຍາຍກອງມາພໍ້ ຄິດພໍ້ສະໄໝຕອນເປັນເດັກນ້ອຍແຕ່ກີ້ ກະເລີຍເກັບຫຼິ້ນ. ຕອນແລກກະວ່າຈະເກັບໄປຝາກຫຼານນຳນັ້ນລະ ເຈົ້າຂອງກະເລີຍຄິດພໍ້ຕອນເປັນເດັກນ້ອຍກະເກັບເອົາຫຼິ້ນເບິ່ງຈັກໜ້ອຍຊັ້ນແຫຼ້ວ. ເບິ່ງດູແລ້ວ ມ່ວນຫຼາຍ. ສະຫຼຸບແລ້ວ ຜັກບຸ້ງຍາຍກອງກະໄດ້ຊ່ຳນີ້ລະເຈົ້າພີ່ນ້ອງ. ໄດ້ໃບແກ່ເພິ່ນ ຍາຍກອງກະຊິໄປໃຫ້ນ້ອງໜູຢູ່ບ້ານລະຈ້າ.